རྒྱལ་བ་ཀློང་ཆེན་པས་དེ་ནས་ཚིགས་བཅད་མ་ལྡེ་མོ་གསུངས་འདུག་པ་ཡ་ལེ། དེ་ཉིད་བཞིན་དེ་ནས་སྤྱན་ལམ་དུ་གཟིགས་ཅེས་ལ་ཕུལ་ན་བསམ། རྒྱལ་བ་ཀློང་ཆེན་པས། སྙིགས་མའི་དུས་འདིར་དམུ་རྒོད་འཁོར་རྣམས་ལ། བཀའ་བཀྱོན་ལ་སོགས་ཕན་སེམས་ཡིན་སྙམ་ཡང་། དེ་ལ་བརྟེན་ནས་ཉོན་མོངས་སྐྱེ་བའི་རྒྱུ། ཞི་བར་སྨྲ་བ་ཁོ་བོའི་སྙིང་གཏམ་ཡིན་གསུངས་འདུག་ཨ། དེ་སོང་པ་ད་ང་དང་བླ་མ་ཡིན་འགྲོ། ཕ་མ་ཡིན་འགྲོ། དགེ་རྒན་ཡིན་འགྲོ། དེ་ནས་སོ་སོའི་འཁོར་སློབ་ཕྲུག་ཕྲུ་གུ་གུན་ལ་དེ་ནས་བར་ཆད་དང་རྡུང་ཅེས་དེ་གུན་བཅོས་ན་མི་ཕན་གསུངས་འདུག་ཨ། ད་སོ་སོའི་བསམ་པ་རྣམ་པར་དག་པ་ཁོ་ཕན་ཅེས་སི་ཕི་ཡ་ཡིན་བསམ་ན་ཡང་དེ་ནས་ཁོ་གུན་ལ་དེ་ཚོ་བར་ཆད་རྡུང་ཅེས་འོ་དེ་ཚོ་བཅོས་ན་མི་ཕན། མི་ཕན་པའི་ཐོག་ག་དེ་ནས་ཁོང་ནི་སེམས་ནང་དེ་ནི་ཁོང་ཁྲོ་སྐྱེ་ཅེས་སི་རྒྱུ་ཞིག་མ་ནི་དེ་ཅང་ཕན་ཐོགས་མེད། དེ་སོང་པ་སང་དེ་ནི་ཞི་བའི་སྒོ་ནས་བསླབ་བྱ་གཏོང་གསུངས་འདུག་ཨ་ལེ།